ང་རང་ཉིད་ཡིན་ན། ད་མགོ་ལོག་ཁུལ་རྨ་ཆེན་རྫོང་དར་སྨད་ཡུལ་ཚོ་གནས་ཆེན་སྡེ་བའི་ལས་གཏོད་ཕྱུག་འགྱུར་སྣེ་ཁྲིད་པ། ད་ཐུབ་བསྟན་འཇིགས་མེད་ཡིན། དེ་གི་ད་ང་རང་ཉིད་ཀྱི་ཡིན་ན་ད། ད་ཁ་སང་དེ་རིང་ཡིན་ན་འདི་ནས། ས་གནས་འདི་ན། ད་མགྲོན་གྱི་ཞལ་དཀར་ཟེར་ནས་དེ་གི་མགྲོན་ཁང་ཟིག་ཕྱེས་ཡོད། ད་མགྲོན་ཁང་འདི་ཕྱེ་ས་བོའི་ས་གནས་ཡིན་ན་ཨ་ཆུ། ཨ་མྱེས་རྨ་ཆེན་གི། ད་ནུབ་གི་གནས་སྒོ། དེ་ནོར་བུ་དགྲ་འདུལ་དབང་ཕྱུག་གི་འདི་ན་རེད། མགྲོན་ཁང་འདི་ཕྱེ་དགོས་པའི་རྒྱུ་མཚན་ཡིན་ན། ད་ས་གནས་འདི་ན་སྔོན་ཆད་ཡིན་ན་ད་མགྲོན་ཁང་ར་དེ་མོ་ཁྱོན་ཚང་ར་མེད་གི། དེ་ན་ས་གནས་འདི་ནས། ད་ས་གནས་མྱིང་ཆེན་རེད། དེ་མོ་ཡིན་དུས། ད་ཐག་རིང་གི་མགྲོན་པོ། གཅིག་ནས་ཡིན་ན་ནངས་སྔ་ལངས་གི་ཡིན་ན། ཉི་ཟེར་གི་པར་ལེན་ནི། ཉི་ཤར་གི་འདི་ཡིན་ན་བསང་ཕུད་ལ་སོགས་གི། དེ་གི་ད་མགྲོན་པོ་མང་བོ་ཟིག་སྟབས་བདེ་བཟོ་ཆེད་དང་། ཡང་ན་ད་རང་ཉིད་ལས་གཏོད་ཕྱུག་འགྱུར་གི་སྣེ་ཁྲིད་པ་ཞིག་ཡིན་པའི་ཆ་ནས། ད་འདི་སྒུག་བརྟེན་ལུགས་གི་བསམ་བློ་འདི་མེད་ལ་ད་ལས། ད་ས་གནས་གནས་ཆེན་སྡེ་བ་གི་མང་ཚོགས་ན་ཆོག་གི། ཡང་ན་ད་སྡེ་བ་གསུམ་གི་མང་ཚོགས་འདི་སྣེ་ཁྲིད་གི་ནུས་པ་ཟིག་ཐོན་གི་འཇུག་ད་ལས། ས་གནས་མང་ཚོགས་འདི་ཡིན་ན་མ་འོངས་པའི་ཡོང་སྒོ་ཡིན་ན་ཆོག་གི། འདི་ཕྱོགས་འདི་ཡིན་ན་ཙི་གེ་ཟིག་ཤུགས་སྣོན་ཟིག་གོ་ནི། དེ་མོ་ཟིག་རེད། དེ་གི་ངའི་མགྲོན་ཁང་གི་མྱིང་ང་འཇམ་མགྲོན་གྱི་ཞལ་དཀར་མགྲོན་ཁང་ཟེར། མགྲོན་གྱི་ཞལ་དཀར་མགྲོན་ཁང་ཟེར་ན་ད་འུ་ཆོ་མི་རིགས་འདི་འདྲ་ཟེར་ན་རྟེན་འབྲེལ་གི་བདག་པོ་རེད། དེ་ན་འདི་ཆིས་བཏགས་ནི་རེད་ཟེར་ན། ད་ཨ་མྱེས་རྨ་ཆེན་གི་གཉེར་བ་གི་མྱིང་ང་གཉེར་བ་མགྲོན་གྱི་ཞལ་དཀར་ཟེར་གི། དེའི་རྒྱུ་མཚན་གི་ད་རང་གི་མགྲོན་ཁང་མྱིང་ང་ཡང་མགྲོན་གྱི་ཞལ་དཀར་ཟེར་བའི་རྒྱུ་མཚན་དེ་མོ་ཟིག་རེད།